སྐབས་སུ་ཏེ་ནེ་དག་ས་ནེ་ཀ་ང་དང་ལྷ་བབས་དུས་ཆེན་ངོ་སྤྲོད་ཅོས་སེ་ཕུལ་ཏེ་ཡོད་ཧ་ལེ། ཏེ་ནེ་ཉེ་ཞ་ཀློག་མཁྱེན་མཁན་གུན་ནི་ཨི་ཀུ་ལེ་ཀློག་ན་མ་ཤེས་ཤེས་ཟེར་ནོག་རྒྱལ་ལ་སྐྱོད་ཅེས་ཟེར་ནོག་ཏེ་བོ་ཅིག་ཞུ་ཅེས་ཟེར་ཧ་ལེ། ཏེ་ནེ་སྐྱོད་པ་ད་ང་དང་གོ་མེ་ཀ་ཅི་ཐུགས་བསམ་སྐྱོད་དགོས་ཤེས་ནོག་ཟེར་ན་ད་ང་དང་ཨི་ཀ་གཙོ་བོ་སློབ་སྦྱོང་ངི་ཚིར་ཀ་སི་ཊ་ཌི་ཅོ་ཅེས་ཤིག་སོང་པ། ཏེ་ནེ་ང་དང་ཚིག་རེ་ད་གོའི་ཨ་ཟུག་པོ་ཧ་ལེ་སབ་ཇེཀ་ཊི་ངོ་སྤྲོད་པོ་ང་དང་ཞུ་ན་ཏེ་ནེ་ཏེ་བོ་མཁྱེན་དགོས་ཤེས་ཁག་ཆེ་ཟེར་ནོག་ཧ་ལེ། ཏེ་ནེ་གོ་མེ་ཀ་ལྷ་བབས་དུས་ཆེན་ཟེར་བ་སང་ལྷ་བབས་དུས་ཆེན་ཟེར་ན་ཀ་ཟུག་ཞིག་ཨིན་ནོག། ཏེ་བོའི་རྡོག་རྡོག་ཙོགས་ཤིག་ལྷ་བབས་དུས་ཆེན་ནི་འོ་དེ་བོ་ཙེག་ཅིག་ཞུ་ཅེས་ཧ་ལེ། སྐྱོད་པ་ཏེ་ནེ་ད་གོ་མེ་ཀ་ལྷ་ཞུ་མཁན་བོ་མཁྱེན་དགོས་ས་ལེ། ལྷ་ཞུ་མཁན་བོ་ཏེ་ནེ་ང་དང་མདང་ནེ་ཞུས་པིན། ཀའོ་ང་དང་ཤི་སེ་ན་ཏེ་ནེ་སྐྱེ་ས་གཉིས་བདེ་འགྲོ་དང་ངན་འགྲོ་ཞུས་ཏེ་ཧ་ལེ། ཀའོ་ང་དང་སོ་རག་དང་ན་རག་ཞུས། ཨ་ནི་སོ་རག་ཞུ་མཁན་བོའི་ནང་བདེ་འགྲོ་ཞུ་མཁན་བོའི་ནང་ཡང་ན་རྒྱལ་ལ་ཅོས་སེ་སྐྱེ་སའི་ནང་ང་དང་ལས་རྒྱལ་ལ་ཅོས་པ་ཏེ་འབྲས་བུ་ལ་རྒྱལ་ལ་ཡོང་སེ་སྐྱེ་ས་བོའི་ནང་ཁག་གསུམ་ཡོད་ཀྱག། ཁག་གསུམ་པོ་ཅི་ནོག་ཟེར་ན་ལྷ་མི་ལྷ་མ་ཡིན་ཟེར་རེ་ང་དང་གསུམ་ཨིན་ནོག། ཏེ་ནེ་ངན་འགྲོ་ཀའོ་ན་རག་ལ་བཙོག་པོ་བཞེས་ཏེ་སྐྱེ་ཅེས་བོའི་ནང་དམྱལ་བ་ཡི་དྭགས་དུད་འགྲོ་ཟེར་ཏེ་གསུམ་ཨིན་ནོག། ཏེ་བོའི་བཞེས་ཏེ་སྐྱེ་ནོག་ཟེར་ཅེས་པོ་ཧ་ལེ། སོང་པ་སང་འོ་ཏེ་ནང་ནེ་ལྷ་ཟེར་མཁན་པོ་ང་དང་རྒྱལ་ལ་ཅོས་སེ་སྐྱེ་སའི་ཡང་ང་དང་ཨི་འཛམ་བུ་གླིང་ཙོགས་ཤིག་ཨི་འོལ་པོ་ཙོགས་ཤིག་ཨི་འཇིག་རྟེན་པོ་ཙོགས་ཤིག་ཧ་ལེ། ཏེ་ཙོགས་ཤིག་ང་དང་ཡང་ཨ་ཟུག་ཤིག་ལྷ་གུན་བཞུགས་ས་ང་དང་ཡོད་དེ་ནོག། འོ་ཏེ་ལ་ལྷ་ཟེར་ཅེས་པོ་ཏེ་བོ་སྐྱོད་ད་ལེ། ང་དང་ཀ་བོ་རྒྱལ་ལ་ཅོས་པའི་འབྲས་བུ་ལ་རྒྱལ་ལ་ཐོབ་ཅེས་པོ་ཏེ་བོ་ང་དང་དག་སང་ཆགས་པའི་ནང་མངོན་མཐོ་ལྷ་མིའི་གོ་འཕང་ཟེར་ནོག་ཡ་ལེ། མངོན་པར་མཐོ་བ་ཡང་ན་དྲག་ཁོ་རའི་ནང་ནེ་ནི་དྲག་ག་རིག་པོ་ང་དང་ཞུ་བ་ནོག་ཧ་ལེ། ང་དང་ཁོ་རའི་ནང་ནེ་སྐྱེ་སེ་ཏུ་ནོག་ཡང་ལྷ་ཤེས་སྐྱེ་སེ་ཡང་དྲག་པོ་ང་དང་དག་སང་ང་དང་ཨ་ཟུག་པོ་དྲག་པོ་ནོག། དམ་པ་གླང་བུང་བུན་ལ་ལྟས་ཏེ་ཨིན་ན་ང་དང་མི་ཡ་ལྟས་ཏེ་ཡང་དྲག་པོ་ཨིན་ཀྱག། ཨིན་ནང་ད་ང་དང་ཏེ་འགྲིག་སེ་ནོག་ཟེར་ན་ཏེ་བོ་མེན་ཀྱག་ཧ་ལེ། སོང་པ་སང་ཏེ་ཙོགས་སེ་ལྷ་ཟེར་ཤེས་པོ་མཁྱེན་ན་འགྲོ་བ་རིགས་དྲུག་གི་ནང་ནེ་ཅིག་ཀ་བོ་བདེ་འགྲོ་དང་ངན་འགྲོ་གཉིས་སི་ནང་སྒོ་སྟངས་པ་སང་བདེ་འགྲོ་ཟེར་མཁན་བོའི་ནང་སྐྱོད་ད། ནི་བབས་ཟེར་ཅེས་པོ་ནི་ང་ཏི་སྤེ་ར་ནོག་ཡ་ལེ། ནི་ད་ཁྱེད་འདྲ་ཙམ་ཅིག་འདུག་གི་གྲང་མོ་ཡོང་ང་མི་རག་ག་ཡོག་ག་བབས་ཏེ་ཡོང་ཟེར་ར་མི་རུང་ང་ལེ། འོ་དེ་ང་ཏི་སྤེ་ར་ནོག་ཡ་ལེ། ཏེ་ནི་ད་ཡོག་ག་བབས་ཤིག་གི་བ་ལང་ཚང་མ་ཡོག་ག་བབས་ཏེ་ཡོང་འདུག་ལུང་ལ་ཡོང་འདུག་ཟེར་ར་མི་རུང་ང་ལེ། འོ་དེ་ང་ཏི་སྤེ་ར་ནོག་ཡ་ལེ། བབས། ཏེ་ནི་ད་དུས་ཆེན་ཟེར་པ་ད་དུས་ཞག་མ་དྲག་པོ་ཞིག་ཧ་ལེ། ཞག་རྩ་ཅན་ཞིག་ཏེ་བོའི་ངོ་སྤྲོད་ཀ་ཟུག་ཤིག་ནོག་ཞུ་ཅེས་པོ་སྐྱོད་པ་སང་ལྷ་བབས་དུས་ཆེན་ཟེར་པ་སང་ལྷ་ནེ་བབས་སེ་སྐྱོད་ཀྱག་ཞུ་ཅེས་པོ་ཧ་ལེ། ང་དང་ལྷ་ཡུལ་ནེ་ཡོག་ག་བབས་ཏེ་སྐྱོད་ཀྱག། ཡང་ན་ལྟག་ཅིག་ནེ་ཡོག་ག་བབས་སེ་སྐྱོད་ཀྱག། ལྷ་ཡུལ་ཟེར་སའི་ཡུལ་བོ་ནེ་ང་དང་མི་ཡུལ་ལ་བབས་སེ་སྐྱོད་ཀྱག། ཏེ་ཞག་པོ་ཟེར་ཏེ་ད་སུ་བབས་སེ་སྐྱོད་ཀྱག་ཀ་ཟུག་ཨིན་ནོག་ཞུ་ན་ཏེ་ནེ་ཏེ་ན་ཧ་ལེ། ཏེ་ནེ་ཏེ་བོ་ཀ་ཟུག་ཨིན་ནོག་སུ་བབས་སེ་སྐྱོད་ཀྱག་ཞུ་ན་ཏེ་ནེ་ང་དང་ཚང་མའི་སྟོན་པ་སངས་རྒྱས་བཅོམ་ལྡན་འདས་ཏེ་ནེ་བཀའ་དྲིན་ཅན་ནི་ཁོང་ལྷ་ཡུལ་ནེ་མི་ཡུལ་ལ་བབས་སེ་སྐྱོད་ཀྱག་ཞུས་ཏེ་ཧ་ལེ། ཏེ་ནེ་འོ་ཏེ་ཐོ་རེ་སེ་ཞག་པོ་ཨིན་ནོག། ཁོང་ཏེ་ནེ་ལྷ་ཡུལ་ལ་སྐྱོད་དེ་ཏེ་ནེ་བབས་པའི་ཞག་པོ་ཡང་ན་ཡོག་ག་སྐྱོད་པའི་ཞག་པོ་ང་དང་ཐོ་རེ་སྐྱོད་དེ་ནོག། འོ་ཏེ་དུས་ཆེན་ཁྱད་པར་ཅན་པོ་ཨིན་ནོག་ཞུས་ཏེ་ཧ་ལེ། ད་སྐྱོད་པ་ཏེ་ནེ་ད་སངས་རྒྱས་བཅོམ་ལྡན་འདས་ལྷ་ཡུལ་ལ་ཀ་ཟུག་ག་སྐྱོད་ཀྱག་ཅི་ཨིན་ནོག་ཞུས་ཏེ་ད་ཏེ་བོའི་ངོ་སྤྲོད་པོ་ང་དང་སྐྱོད་ཅེས་ཨིན་ནོག་ཧ་ལེ། ཏེ་ནེ་ཅི་ཕི་ཨ་ཟུག་མཛད་ཀྱག་ཞུ་མཁན་པོ། འོ་དོ་ཅིག་ཙེག་ཟུག་ཅོས་སེ་ཙེག་ཨིན་ན་ད་ཡོད་མཁན་པོ་ཚང་མ་སྤྲོ་ལེན་འདུག་ན་མང་པོ་ཆགས། ད་ངས་རྡོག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 ་ཅིག་ན་ཞུས་བཏང་ཅེས་ཅོན་ངེད་ཅག་ནེ་གཟིགས་ས་མཛད་ཡ་ལེ། ཏེ་ནེ་ང་དང་ད་སངས་རྒྱས་བཅོམ་ལྡན་འདས་འཇིག་རྟེན་ལ་ཨེ་ནེ་ང་དང་ཚང་མའི་དོན་དག་ག་སྐྱོད་ཀྱག་ཧ་ལེ། ཀ་བོ་ཏེ་ནེ་མདང་ནེ་ཡང་ཡང་ཞུ་མཁན་ཙོགས་ལ་ང་དང་ཚང་མ་མ་རིག་པའི་མུན་པའི་ནང་མི་ཤེས་ཤེས་ན་འཁོར་བའི་ནང་འདུག་པ་སང་ང་དང་ཚང་མ་སྐྱེ་ཡ་ནོག་ཟེར་མོ་ཡོང་ང་ནོག་རྒས་ས་ནོག་ཤི་ཡ་ནོག་འོ་དོ་ཙོགས་སེ་དཀའ་ངལ་བར་དོ་སྤེ་ནང་འཁོར་བའི་ནང་ལུས་ཏེ་ཧ་ལེ། ཏེ་ནེ་ཏེ་བོ་ནམ་ཚུགས་པའི་ང་ཟེར་མཁན་བོ་རྩ་བ་བོ་བཅད་དེ་མི་ཕང་ཏེ་ཚུགས་པའི་ང་དང་མ་ནེ་སྐྱིད་པའི་གི་ཨ་ཟུག་པོ་མ་ནེ་ཡོང་ཅེས་མེད་པིན་ཀྱག་ཧ་ལེ། ཏེ་བོ་ང་དང་ཚང་མས་ཧ་གོ་ནང་ཨིན་ནོག་ད་གང་ཐུབ་ཅིག་སོང་པ་སང་ཏེ་བོ་མེད་མཁན་ཅོ་བ་ལ་ཏེ་ནེ་ང་དང་ཏེ་ནེ་མེད་མཁན་ཅོ་མཁན་ཅིག་གི་ལམ་ཅིག་སྟན་དགོས་པ་སང་སངས་རྒྱས་བཀའ་དྲིན་ཅན་ནི་འོ་དེ་ཚང་མ་གཟིགས་སེ་མེད་མཁན་ཅོས་སེ་ང་དང་ཚང་མ་ཏེ་ལམ་བཟང་པོ་བོ་སྟན་ན་ཏེ་ནེ་འཇིག་རྟེན་ནི་ཀ་སྐྱོད་ཀྱག། ཏེ་ནེ་ཁོང་ང་དང་ཨམ་མིག་ཙོགས་ཤིག་ང་དང་ ད་ཡུམ་སྒྱུ་མ་ལྷ་མཛེས་དང་ཡབ་རྒྱལ་པོ་ཟས་གཙང་ཨེ་ནི་ད་ཡབ་ཟེར་ན་ཨ་བ་ལེ་ཟེར་ནོག། ཡུམ་ཟེར་ན་ཨ་མ་ལེ་ཞུ་ནོག་པ་ཧ་ལེ། ཏེ་ནེ་ད་ཆེ་སྟག་ཞུ་ན་ང་དང་ཡབ་ཞུ་ནོག། ཏེ་ནེ་ཡབ་ཡང་ན་ཨ་བ་ལེ་ཨེ་ནི་ཟས་གཙང་ཡུམ་ཡང་ན་ཨ་མ་ལེ་ཨེ་ནི་སྒྱུ་མ་ལྷ་མཛེས་གཉིས་སི་སྲས་ལ་ཨེ་ནི་ད་ཁོང་རྒྱལ་པོ་སྐྱོད་པ་སང་རྒྱལ་པོའི་སྲས་ལ་ཡང་ན་ཕྲུ་གུ་ཁོང་སྐུ་ལྟམས་ཀྱག་ཧ་ལེ། ཏེ་ནེ་སྐུ་ལྟམས་སེ་ན་ང་དང་ཏེ་ནེ་སངས་རྒྱས་བཀའ་དྲིན་ཅན་སྐུ་ལྟམས་སེ་ཏེ་ནེ་ང་དང་ཞག་པོ་ཁ་ཅིག་ན་ཏེ་ནེ་ཡུམ་ཡང་ན་ཨ་མ་ལེ་སྒྱུ་མ་ལྷ་མཛེས་ཏེ་ནེ་སྐུ་གྲོངས་སོང་ཀྱག་ཧ་ལེ། ཏེ་ནེ་ད་ང་དང་ཆེ་སྟག་མ་ཞུ་ན་ཤི་ཀྱག་ཞུ་ན་ཧ་ལེ། སྐྱོད་པ་སང་ཤི་གྲོངས་ཀྱག་ནེ། ཏེ་ནེ་ཏེ་ག་ནེ་ད་ཨ་མ་ལེ་ཏེ་ནེ་གྲོངས་སེ་ན་ཏེ་ནེ་ཨ་མ་ལེ་ཀ་རུ་ཡང་སྐུ་ལྟམས་ཀྱག་ཡང་འཁྲུངས་ཀྱག་ཞུ་ན་ཡང་སྐྱེས་ཀྱག་ཞུ་ན་ཏེ་ནེ་ང་དང་ལྷ་ཡུལ་ལ་ཨ་མ་ལེ་སྐྱེས་ཀྱག་ཧ་ལེ། སྐྱེས་པ་སང་ཏེ་ནེ་ཏེ་ག་ནེ་ད་ཨ་མ་ལེ་ཨེ་ནི་ད་གྲོངས་ཏེ་ནེ་ཁོང་ཏེ་ནེ་ང་དང་ད་ཏེ་སྟིང་ནེ་ཁོང་ཨེ་ནི་ཡང་ཨ་མ་ད་ཡང་ཨ་མ་གུན་ནི་གསོས་ཏེ་ཏེ་ནེ་ང་དང་གདན་བཅུག་སྟེ་ཏེ་ནེ་ཁོང་ང་དང་ལོ་29ཚུགས་པའི་ང་དང་ཨེ་ནི་ནང་ང་རྒྱལ་པོའི་ཕོ་བྲང་ང་བཞུགས་སེ་ཏེ་སྟིང་ནེ་ཏེ་ནེ་ཁོང་ང་དང་གྲྭ་པ་མཛད་ད་ཡང་ན་ཨེ་ནི་ང་དང་བླ་མ་དགེ་སློང་མཛད་ད་སྐྱོད་དེ་ཏེ་ནེ་ཏེ་ག་ནེ་ཁོང་ཨེ་ནི་སངས་རྒྱས་སི་ན་བཟའ་བསྣམས་ཏེ་ཏེ་ནེ་ང་དང་ལོ་དྲུག་དཀའ་བ་སྤྱད་དེ་འདུག་ཤོས་སེ་ང་དང་སངས་རྒྱས་ཀྱག་ཧ་ལེ། ཏེ་ནེ་སངས་རྒྱས་སེ་ན་ཏེ་ནེ་ང་དང་ད་ཕ་མའི་བཀའ་དྲིན། སངས་རྒྱས་ཏེ་ན་ཏེ་ནེ་ཁོང་ད་ཆོས་སྐོར་སྐོར་ཅེས་ཏེ་ཚང་མ་མཛད་དེ། ཏེ་ནེ་ང་དང་ད་ཕ་མའི་བཀའ་དྲིན་གསབ་ཅེས་ལ་ཏེ་ནེ་ཨ་མ་ལེ་དྲིན་འཁོར་ཅེས་ལ་ཏེ་ནེ་ང་དང་ད་དྲིན་འཁོར་ཅེས་ཞུ་ཁན་པོ་དང་ན་ང་དང་ཞུས་སེ་ཁྱེར་ན་ནོག་པ་ལེ། ཀ་ང་དང་ཕྲུ་གུ་ཞིག་ཨ་མ་ཞིག་ག་སྐྱེས་ཏེ་ཏེ་ནེ་ཕྲུ་གུ་ལྡན་པ་སང་ཨ་མ་ལེ་ཞབས་ཏོག་ཞུ་ཅེས་ཏེ་མཛད་ད་ནོག་པ་ཧ་ལེ། ཏེ་ནེ་རྒན་རྒོན་སྐྱོད་དེ་ན་འོ་དོ་ལ་ང་དང་དྲིན་ལན་འཇལ་ཅེས་ཞུ་ནོག་པ། འོ་དོ་ཙོགས་ལ་ཏེ་ནེ་ཕ་མའི་དྲིན་ལན་ཨ་མ་ལེ་དྲིན་ལན་འཇལ་ཅེས་ལ་ཏེ་ནེ་ཨ་མ་ལེ་གྲོངས་ཏེ་ན་ཨ་མ་ལེ་ད་ལྷ་ཡུལ་ལ་སྐྱེས་ཏེ་ཡོད་ཀྱག་པ། ཏེ་ནེ་ད་ཁོང་སངས་རྒྱས་ཏེ་ནེ་ཏེ་ག་ནེ་ལྷ་ཡུལ་ལ་ཏེ་ནེ་ཨ་མ་ལེ་ཡ་ཏེ་ནེ་ཆོས་སྟན་ན་སྐྱོད་ཀྱག་ཧ་ལེ། མི་ཡུལ་ནེ་ལྷ་ཡུལ་ལ། ཏེ་ནེ་སྐྱོད་པ་སང་ཏེ་ག་ནེ་ལྷ་ཡུལ་ལ་ཁོང་ཨེ་ནི་ཨ་མ་ལེ་ཆོས་སྟན་ནེ་བཞུགས་ཀྱག། ཏེ་ནེ་ལྷ་མང་པོ་མཉམ་པོ་ད་ཨ་མ་ལེ་ཨ་ན་འཁྲུངས་སོད་པ་སང་ཏེ་ན་མཉམ་པོ་ལྷ་མང་པོ་ཆོས་སྟན་ནེ་ཏེ་ནེ་བཞུགས་ཀྱག་ཧ་ལེ། ཏེ་ནེ་བཞུགས་སེ་ན། ཏེ་ནེ་ཨ་མ་ལེ་ཆོས་སྟན་ནེ་ཏེ་ནེ་ང་དང་ཞག་90ཧ་ལེ་ཡང་ན་ཟླ་3ང་དང་བཞུགས་ཀྱག། ཏེ་ནེ་ང་དང་དག་ས་ནེ་དབྱར་གནས་ཟེར་ཏེ་ཡོང་ང་ནོག་ཧ་ལེ། ཏེ་ནེ་དབྱར་གནས་ཞུ་ཁན་བོའང་ཨིན་ན་ཙེག་ཞིག་དག་ས་ནེ་པ་རུག་པ་ནེ་ངེ་ཞ་ཞུས་ཏང་ན་དབྱར་གནས་ཟེར་ན་ཅི་ཟེར་ནོག་ཟེར་ན་དབྱར་ཟེར་ན་ང་ཏེ་སྟོན་དགུན་དཔྱིད་དབྱར་ཟེར་ར་མི་རུ་བ་ལེ། ང་ཏེ་དབྱར་ཟེར་ར་ནོག་པ། འོ་དོ་ཨིན་ནོག་ཡ་ལེ། གནས་ཟེར་ན་ཏེ་ཙ་ན་བཞུགས་ཅེས་ཟེར་ར་ནོག་ཡ་ལེ། ཏེ་ད་དོན་དག་པོ་ཅི་ཞུ་ནོག་ཟེར་ན་ད་ང་དང་དབྱར་ལ་ཏེ་ནེ་སྔོན་པོ་སོང་རྩྭ་ཚང་མ་ཨ་ཟུག་སོང་པ་སང་ཏེ་ནེ་ཏེ་དབྱར་རི་ཟླ་3པའི་ནང་འབུ་ཙིག་མང་པོ་སྐྱེ་ནོག། ཏེ་ནེ་ང་དང་རྩྭ་མང་པོའི་ཀ་འབུ་མང་པོ་ཡོང་ང་ནོག་ཧ་ལེ། ད་དྲེ་མོ་འབུ་ཙིག་ཟེར་ཅེས་འབུ་ཙིག་མང་པོ་ཡོང་ང་ནོག་པ། ཏེ་ནེ་ཏེ་གུན་ང་ལ་ང་དང་ཏེ་ནང་ང་ཞིང་གུན་ཡང་འགྲུལ་ཅེས་ཏེ་ཟུག་ཅོ་ན་ང་དང་གནོད་སྐྱལ་ལ་ནོག་པ་ཧ་ལེ། ད་ལས་ཕྱག་ལས་མཛད་ཁན་ལ་ད་ང་དང་སྐྱོད་དགོས་ཤེས་ཟེར་ནོག་ཁོ་ཡང་དོན་དག་མང་པོའི་གི་ལྟས་ཏེ་ད་ང་དང་དོན་ལས་མེད་ཅེས་པའི་ཀ་ནེ་ཏེ་ཟུག་སྐྱོད་ན་འགྲིག་ཅེས་མ་ནོག་པ། སོང་པ་སང་འོ་དེ་ཀ་ནེ་ཏེ་ནེ་ང་དང་ཏེ་ཙ་ནེ་དབྱར་བའི་ནང་ང་ཨེ་ནེ་འོ་དེ་དབྱར་རི་ཟླ་3པའི་ནང་ཏེ་ཞིང་བིང་ཚང་མ་མ་སྐྱོད་ད་བཞུགས་ཤེས་སི་ཟུག་ཞིག་ང་དང་སྔོན་ལ་ནང་པ་མ་བྱུང་བའི་སང་སྔོན་ལ་ང་དང་སངས་རྒྱས་མ་སྐྱོད་དེ་སང་སྔོན་ལ་ང་དང་ཏེ་ཙོགས་སི་ཚིར་ཀ་ཞིག་ཡོད་པིན་ཙོགས་ཡ་ལེ། ཀ་བོ་སེམས་ཅན་ལ་གནོད་པ་མི་ཆ་ཅེས་སི་ཕི་ཡ་ཏེ་ཟུག་མི་མཛད་ཅེས་ཤིག་ཧ་ལེ། སོང་པ་སང་ཏེ་ཀ་ནེ་ཏེ་སྟིང་ནེ་ཏེ་ནེ་སངས་རྒྱས་སྐྱོད་དེ་ན་ཏེ་ནེ་ང་དང་འོ་དོ་ཨ་ཟུག་པོ་ད་མང་པོའི་གོ་ཟོ་ཞིང་བིང་ཡ་ཆ་ཅེས་ཏེ་ནེ་ང་དང་གྲྭ་པ་བཙུན་མ་གུན་སྐྱོད་ཅེས་ཏེ་ཟུག་སོང་པ་ཏེ་ནེ་ང་དང་གནོད་པ་མང་པོའི་ཆ་ཅེས་སོང་པ་ཏེ་ནེ་ཏེ་གུན་ལ་ང་དང་གཞན་མ་འོ་ནེ་ཁྲེལ་ལེ་ཙོགས་ཧ་ལེ། ཏེ་ནེ་ད་ལྟོ་སང་སངས་རྒྱས་སི་རྗེས་འཇུག་པ་འོན་ཀ་ཟུག་འདུག། ཏེ་ཞིང་ཚང་མའི་ནང་སོང་སེ་དྲེ་མོ་འབུ་ཙིག་འབུ་ཚང་མ་ས་ཅེས་སྔོན་པོ་ཨི་ཟུག་ཏེ་ན་ཏེ་ནེ་ཏེའུ་ཨ་ཟུག་རྒྱ་ལེགས་མི་རུག་ཟེར་ཏེ་ད་ཚང་མས་ཨ་ཟུག་ཅོ་ཙོགས་པ། ཏེ་ནེ་ཏེའུ་སངས་རྒྱས་ལ་ཞུས་པ་སང་ཏེ་ནེ་ཏེ་ཀ་ནེ་ང་དང་དབྱར་གནས་ཟེར་ཏེ་དབྱར་ལ་འོ་དེ་ཨ་ཟུག་ན་མ་ཆ་བཞུགས་ཤེས་པོ་ང་དང་འགོ་འཛུགས་སྐྱོད་ཀྱག་ཧ་ལེ། ཏེ་ཀ་ནེ་ཕ་ལ་དབྱར་རི་ཟླ་3པའི་ནང་འོ་དོ་ང་དང་ཆ་ཅུག་པ་ མི་ཆོག་ཟེར་ཏེ་ང་ཏང་དགེ་སློང་གྲྭ་པ་གུན་གཙོས་པའི་ད་ང་ཏང་ལས་མེད་ཁན་ནུན་ཚང་མ་ཏེ་ན་མི་ཆ་ཅེས། ཏེ་ནེ་འོ་དོ་ང་ཏང་ཏེ་ཀ་ནེ་གཙོ་བོ་དགེ་སློང་གྲྭ་པ་གུན་ནེ་ཨ་ཟུག་ཀ་ནེ་འགོ་འཛུགས་ཤུགས་སྐྱེད་ཧ་ལེ། སོང་པ་སང་ད་ང་ཏང་ཨི་ཀ་ནེ་དག་སང་ད་ང་ཏང་ཁག་ཆེ་ཤོས་ཅིག་མི་མང་ཚང་མས་མཁྱེན་དགོས་ཤེས་ཅི་འདུག་ཟེར་ན། ང་ཏང་ད་ཡར་ལ་དག་སང་བུང་སྐོར་སྐྱོད་ད་ནོག་པ་ལེ། བུང་སྐོར་སྐྱོད་ད་ན་ང་ཏང་ཞིང་ཚང་མ་བཀྲ་སྟེ་ཁྱེར་སེ་ཨི་ཟུག་ཕལ་ཆེར་ད་ཨི་ཟུག་ཡོང་ང་མེད་པ་ལེ། སོང་པ་ཏེའུ་ང་ཏང་ཨི་བ་ཨི་ཟུག་ག་ལྟས་ཏེ་ཁྱོང་ན་ཅི་ཏང་ད་མ་ནེ་ལོ་སྲོལ་བཟང་པོ་གི་ནོག། ཡིན་ནའང་ད་ང་ཏང་ཡར་ལ་འོ་དེ་ཡང་འབུ་ཚིགས་མང་པོ་ཞིག་བྱས་ཏེ་ནེ་ང་ཏང་ཆོས་ཅོ་སའི་ཀ་རྒྱལ་ལ་ཅོ་སའི་ཀ་ཡང་ང་ཏང་གནོད་ཅིང་སྐྱེལ་ཁན་ཙོགས་ཤིག་ཆ་ཅེས་ཆ་རུ་བ་ལེ། སོང་པ་སང་ཏེ་ཞག་ག་ང་ཏང་འདི་ལེ་ང་ཏང་གནས་ས་བཟང་པོའི་ཀ་རྒྱལ་ལའི་ཀ་ང་ཏང་བཀའ་འགྱུར་བསྟན་འགྱུར་རི་ཞལ་གུན་ཕལ་ཆེར་ཏེ་གྲོལ་གུན་མཛད་ཁན་ཅིག་ང་ཏང་ཞུས་ཏེ་ཏེ་བོ་ཆ་ན་མ་ལ་བདེ་མོ་སྐྱོད་ཅེས་འདུག་བསམ་བསམ་ཅིག་ཡོང་ས་ལེ། ཀ་བོ་སངས་རྒྱས་བཀའ་དྲིན་ཅན་ནེ་སང་ཨེ་ནི་དབྱར་གནས་ཟེར་ཏེ་ཟླ་གསུམ་མ་ནེ་སྔོན་པོའི་ནང་ཆ་མི་ཆོག་ཅེས་སི་བཀག་སྟེ་འདུག། ཏེ་ནེ་ཡིན་ན་ང་ཏང་ཨི་གུན་ཨི་ཟུག་བྱས་ཙ་ན་ང་ཏང་ཡང་འདྲ་འགྲིག་མ་ཆ་ཁན་ཅིག་ཙོགས་ཤིག་ཚོར་ཧ་ལེ། ཏེ་བོ་ཅིག་ཡང་ཚང་མ་ལ་སྐུལ་མ་ཅིག་ཞུས་དང་སེ་ཏེ་བོ་ང་ཏང་ཡུལ་གཅིག་ནེ་གཅིག་གི་ང་ཏང་མཛད་ཅེས་སྐྱོད་ན་མ་ལ་བདེ་མོ་སྐྱོད་ཅེས་ཏེ་ཏེ་ཞག་གསོལ་ཇ་ཕུལ་འདོན་ཐང་ཕུལ་ཚང་མ་ཏེ་ནེ་རྒྱ་ས་ན་ཅིག་ག་བཀའ་འགྱུར་བསྟན་འགྱུར་རི་ཞལ་ཕེ་སེ་ཚང་མས་ཀློག་ཅེས་མཛད་ཅེས་ཏེ་ནེ་ཏེ་ནེ་ང་ཏང་གྲོལ་མཛད་ཅེས་གུན་ཆ་ན་མ་ལ་བདེ་མོ་སྐྱོད་ཅེས་འདུག་བསམ་ཧ་ལེ། སོང་པ་སང་དབྱར་གནས་ཟེར་ཁན་པོའི་ནང་འོ་དེ་སྐྱོད་ད། འོ་འདུག་ཅེས་སི་དབྱར་གནས་ཟླ་གསུམ་ཡི་རིང་ང་བཞུགས་སེ་ཀྱང་ཏེ་ནེ་སངས་རྒྱས་ད་ལྷ་ཡུལ་ལ་ཕེབས་སེ་དབྱར་གནས་ཟླ་གསུམ་པོ་བཞུགས་ཏེ་ཏེ་ནེ་ཨ་མ་ལེ་ཆོས་སྟན་ནེ་ནང་བཞུགས་ཀྱག་ཧ་ལེ། ཏེ་ནེ་ཏེ་ཀ་ནེ་ད་ཏེ་ནེ་ད་ང་ཏང་འཛམ་བུ་གླིང་ཡང་ཏེ་ཙ་ན་རྒྱལ་པོ་ཏེ་ནེ་སངས་རྒྱས་མཇལ་དགོས་ཤེས་ཡང་ཟུག་སྐྱོད་དེ་ཞུ་བ་ཕུལ་ཏེ་ཏེ་ནེ་སངས་རྒྱས་ན་འཇིག་རྟེན་ལ་ལོག་སྟེ་ཕེབས་ཤེས་སི་ཞག་པོ་ཏེ་ནེ་ཐོ་རས་སི་དགུ་པའི་ 22 སི་ཞག་ག་སྐྱོད་ཀྱག། འོ་དེ་སོང་པ་སང་ད་ལྷ་བབས་དུས་ཆེན་ནི་ཞག་ག་ཏེ་ནེ་སངས་རྒྱས་བཀའ་དྲིན་ཅན་འཇིག་རྟེན་ལ་ལོག་སྟེ་ཕེབས་ཤེས་སི་ཞག་པོ་ཡིན་ནོག་ཧ་ལེ། ཏེ་ནེ་ཏེ་ཞག་ག་ང་ཏང་ད་སངས་རྒྱས་སི་ནི་ཨ་མ་ལེ་གཙོས་པའི་ཚང་མ་ལ་ཆོས་སྟན་ཏེ་ཏེ་ནེ་ལྷ་ཡུལ་ནེ་མི་ཡུལ་ལ་ལོག་སྟེ་ལྷ་ནེ་བབས་ཏེ་མི་ཡུལ་ལ་ཕེབས་ཀྱག། འོ་དེ་ཞག་པོ་མ་རྩ་ཅན་ཁག་ཅན་ཅིག་ང་ཅན་ཅིག་སྐྱོད་དེ་ནོག་ཧ་ལེ། ཏེ་ནེ་སྐྱོད་ཙ་ན་ང་ཏང་ད་ཅི་ནོག་ལྷ་ཡི་ནི་ད་འཁོར་མང་པོ་ཞིག་དང་མཉམ་པོ་ནི་གཡས་ལ་ཚངས་པ་ནི་གཡོན་ལ་ལྷ་དབང་པོ་བརྒྱ་བྱིན་དང་ཁོང་ནི་ཕེབས་བསུ་དང་མཉམ་པོ་ཏེ་ནེ་རིན་པོ་ཆེ་སྣ་གསུམ་ལས་ནི་སྒྲུབ་ཁན་ནི་རྫུ་འཕྲུལ་ལས་ནི་སྲས་ཀ་ཞིག་ཡ་ཨ་ཟུག་མཛད་དེ་ཏེ་ནེ་རྒྱ་གར་རི་གྲོང་ཁྱེར་གསལ་ལྡན་ཟེར་ཁན་པོའི་ནང་བབས་ཏེ་སྐྱོད་ཀྱག། ཏེ་ཀ་ནེ་ང་ཏང་སངས་རྒྱས་བབས་ཏེ་སྐྱོད་པའི་ཞག་ནེ་ཕར་ལ་ཏེ་ནེ་ལྷ་བབས་དུས་ཆེན་ནི་ངོས་འཛིན་པོ་ཏེ་ནེ་ཕར་ལ་ཞུས་ཀྱག། ཏེ་ནེ་ཏེ་ཀ་ནེ་ཏེ་ཞག་ནེ་ཕར་ལ་ཏེ་ཀ་ཏེ་ནེ་ལྷ་བབས་མཆོད་རྟེན་ཞུས་ཏེ་ནེ་མཆོད་རྟེན་བཞེངས་ཅེས་སི་འགོ་འཛུགས་པའང་ཏེ་ནེ་ང་ཏང་སྐྱོད་ཀྱག་ཧ་ལེ། སོང་པ་སང་ཏེ་ནེ་དག་ས་ང་ཏང་ཡུལ་ལང་མང་པོ་ཨ་ནི་བདེ་གཤེགས་མཆོད་རྟེན་བརྒྱད་ཞུས་ཏེ་ཏེ་ན་ལྷ་བབས་མཆོད་རྟེན་ན་ང་ཏང་ཞུ་བ་ནོག། ཏེ་ཚང་མ་ཏེ་ནེ་ང་ཏང་ཟུག་ཅོས་སེ་སྐྱོད་དེ་ནོག་ཧ་ལེ། ཏེ་ནེ་ཏེ་ཙ་ན་ང་ཏང་ད་མུ་སྟེགས་པ་ང་ཏང་ཡང་སངས་རྒྱས་ལ་བར་ཆད་ཅོ་ཁན་ནི་ཡང་ཨ་ཟུག་གང་མང་པོ་ཏེ་ཚང་མ་ཏེ་ནེ་ཏེ་ཀ་ནེ་ད་རྫུ་འཕྲུལ་ལི་ཨ་ཟུག་ཅོ་གོ་ཤེས་ཏེ་འགྲན་ང་ཏེ་ཚང་མ་ཕམ་སེ་ཨ་ནི་ཕྲག་དོག་ཨ་ཟུག་ཚང་མ་ཅོ་ཅེས་སི་འགོ་འཛུགས་པ་ང་ཏང་ཏེ་ཀ་ནེ་སྐྱོད་ཀྱག་ཟེར་ཏེ་ཞུ་རུ་ག་ལེ། ཀ་སངས་རྒྱས་ད་ལྷ་ཡུལ་ནེ་རྫུ་འཕྲུལ་ལ་འོ་དེ་ཟུག་རྫུ་འཕྲུལ་མཛད་དེ་ཟུག་ག་ཕེབས་པ་སང་ཏེ་ནེ་ཏེ་ཀ་ནེ་འགྲན་ང་ཅོ་ཅེས་ཏེ་ཚང་མ་སྐྱོད་པ་སང་ད་ལྷ་བབས་དུས་ཆེན་པོ་ཏོ་བོ་ང་ཏང་ཁྱེད་སོང་པ་སང་ད་ལྷ་བབས་དུས་ཆེན་ཞུས་ཏེ་འུ་ཟུག་ག་མཁྱེན་མ་མཁྱེན་ན་ལེ། ལྷ་ཨ་ནི་ཡང་འཛམ་བུ་གླིང་ང་ཏི་དག་ས་ནེ་འཇིག་རྟེན་པ་ཙོགས་ཤིག་ལ་ལྷ་གུན་བཞུགས་ས་ནེ་སངས་རྒྱས་མི་ཡུལ་ལ་ཕེབས་ཀྱག། ཨ་ནི་སངས་རྒྱས་ཏེ་རུ་ཅི་ཕེབས་ཀྱག་ཟེར་ཁན་པོ་མཁྱེན་མ་མཁྱེན་ན་ཏེ་ནེ་ཏེ་ཕེབས་པའི་ཞག་ད་སངས་རྒྱས་སི་སྣ་དང་ཚང་མ་ཞུས་ཏེ་མ་རིག་པའི་མུན་པ་སངས་སེ་ཡོན་ཏན་ཚང་མ་རྒྱས་ཁན་དཀོན་མཆོག་གསུམ་མི་ནང་ནེ་སངས་རྒྱས་ཨ་ནི་མ་ནེ་དཀོན་མོ་ཏེ་ནང་ནེ་མ་མཆོག་ཏུ་གྱུར་བ་སོང་པ་སང་ཏེ་ཞག་ག་སངས་རྒྱས་བཀའ་དྲིན་ཅན་འཇིག་རྟེན་ལ་ཕེབས་ཤེས་སི་ཞག་པོ་ད་ང་ཏང་ཚང་མའི་མ་ནེ་ཧ་ལ་ཤེས་རྒྱལ་ལ་ཅོས་སེ་མཛད་དགོས་ཤེས་ཁག་ཅན་ཨིན་ནོག་ཧ་ལེ། ཏེ་ནེ་ང་ཏང་ཏེ་ཟ་ན་སངས་རྒྱས་ཕེབས་ཀྱག་ཏེ་ད་ཏེ་ཞག་པོ་ང་ཏང་ཚང་མའི་མ་ནེ་ཧ་ལ་ཤེས་ང་ཏང་འཇིག་རྟེན་པ་ཚང་མ་མ་བསོད་བདེ་བསོད་ནམས་ཅན་མི་ཡུལ་མི་མང་འཇིག་རྟེན་ནི་ཀ་སྐྱོད་ཁན་ཚང་མ་མ་བསོད་བདེ་བསོད་ནམས་ཅན་ཨིན་ནོག་ཧ་ལེ། ཏེ་ཞག་ག་སངས་རྒྱས་བཀའ་དྲིན་ཅན་ཕེབས་ཤེས་སི་དུས་སྐྱེས་པ་སང་སྐྱོད་ད་ལེ།